ስካን እዳረት ደዋይ ሐጺነ ምዴርየት ዐረዛ፣ ዲብ ደብር ወድ አሚት 50 ሄክታር እግል ልትካረር ወልትሸራዕ ኬዋ ወዱ ህለው። ምን ሙሽተርከት ለኬዋ አሰይድ የማነ ሀይሌ ዲበ ሀበዩ ረአይ፣ ዲበ አካን እግል አዳም ወንዋይ ለገብእ ሸትል በለስ ልሸተል ክምሰል ሀላ እንደ ሐበረ፣ ለኬዋ እግል ትትዐወት ዲብለ ትፈናተ አካናት ለነብሮ ውላድ ለዐድ ለወደዋ ሰዳየት ሐመደው። አሰይደ ህይወት ግብጻዊ እብ ጀህታ፣ ሸዐብ ለበርናምጅ መስኡልየቱ ክምሰልቱ እንደ ፈሀመ፣ መሻረከቱ ዛይደት ክምሰል ህሌት አፍሀመት። መስኡል እዳረት ደዋይ ሐጺነ ሀለቃ ተስፋማርያም መሐጼን እግል ኤሪና ዲበ ሀበየ ሐብሬ፣ ለእስክ ክልኤ ሳምን ዋድየት ለህሌት ኬዋ፣ ዲብ ደብር ወድ አሚት እንደ ኢትትኬለብ፣ ለቀደም ሰለስ ወርሕ እብ ኬዋ ለሰኔት ዲብ ዐዶም ለትአቴ ሐድ 3 ኪሎ ሜትር ለሪማ ገበይ ሐጅዝ ወዱ ዲበ ክምሰል ህለ ወደሐ። ህቱ ደንጎባ፣ ዲባ ሽቅል ደገልል እማት አጀኒት ዐመሲ ወደረሰ እንደ ኢተርፎ ሻርኮ ክምሰል ህለው እንደ ሐበረ፣ እስክ ለዲብለ ደብር 15 ሄክታር ክሩር ክምሰል ህለ ወለሽቅል እግል ለአተላሌ ክምሰልቱ አፍሀመ።